ܚܙܝܢ̈ܐ ܡܝܩܪ̈ܐ ܘܡܝܩܪ̈ܬܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܝܩܪܢܘܟܘܢ ܦܝܠܝܡܘܢ ܕܪܡܘ. ܒܣܒܪܐ ܝܘܢ ܕܐܡܝܢܐܝܬ ܒܚܘܠܡܢܐ ܛܒܐ ܘܚܕܝܐ ܘܦܨܝܚܐ ܝܬܘܢ، ܘܡܒܣܘܡܐ ܝܬܘܢ ܒܚܙܝܬܐ ܕܚܘܪܙܐ ܕܦܪܣ ܚܙܘܐ ܕܢܝܢܘܐ. ܐܦ ܙܐ ܒܣܒܪܐ ܝܘܢ ܕܐܡܝܢܐܝܬ ܒܬ ܣܢܕܝܬܘܢ ܠܗܘܢ ܗܕܟܐ ܚܘܪܙܐ ܘܥܒܕܐ ܡܪܕܘܬܢܝܐ، ܗܕܟܐ ܥܒܘܕܐ ܕܡܙܪܘܙܐ ܘܡܩܪܘܒܐ ܝܢܐ ܩܐܠܘܟܘܢ، ܠܐ ܫܠܝ ܡܢ ܠܡܩܪܘܒܐ ܡܠܘܐܐ ܡܘܬܪܢܐ ܘܡܒܣܡܢܐ ܩܐ ܒܢܝ̈ ܥܡܢ ܟܠ ܐܝܟܐ ܕܒܥܡܪܐ ܝܢܐ ܓܘ ܕܐܗܐ ܥܠܡܐ. ܐܦ ܙܐ ܒܣܒܪܐ ܝܘܢ ܕܐܡܝܢܐܝܬ ܒܬ ܣܢܕܝܬܘܢ ܠܗܘܢ ܠܫܢܐ ܐܬܘܪܝܐ ܘܣܦܪܝܘܬܐ ܐܬܘܪܝܬܐ، ܒܝܠܦܬܐ ܕܩܪܝܐ ܘܟܬܒܐ ܒܠܫܢܐ ܕܝܡܐ، ܘܒܙܒܢܬܐ ܘܩܪܝܬܐ ܕܟܬܒ̈ܐ ܘܡܓܠ̈ܐ ܕܟܐ ܦܠܛܝ ܒܐܗܐ ܠܫܢܐ. ܩܡܘ؟ ܒܥܝܬ ܠܐ ܒܥܝܚ ܕܣܝܘܡܢ ܘܟܬܒܢ ܫܠܝ ܡܢ ܦܪܣܬܐ ܕܥܒܕܐ ܣܦܪܝܐ. ܓܘ ܚܘܪܙܐ ܕܐܕܝܘܡ، ܚܙܝܢ̈ܐ ܡܝܩܪ̈ܐ ܘܡܝܩܪ̈ܬܐ، ܒܬ ܗܡܙܡܢ ܒܘܬ ܚܝܢܘܬܐ ܕܐܝܬ ܒܝܬ ܠܫܢܐ ܕܪܝܐ ܠܠܫܢܐ ܐܪܡܝܐ. ܚܝܢܘܬܐ ܝܥܢܝ ܚܙܡܝܘܬܐ، ܩܘܪܒܢܝܘܬܐ. ܐܗܐ ܚܝܢܘܬܐ ܕܐܝܬ ܒܝܠ ܠܫܢܐ ܐܬܘܪܝܐ ܕܪܝܐ ܠܠܫܢܐ ܐܪܡܝܐ. ܠܫܢܐ ܐܪܡܝܐ ܐܘܦ ܙܐ ܟܐ ܦܐܫ ܩܪܝܐ ܠܫܢܐ ܣܘܪܝܝܐ ܐܘ ܣܘܪܝܝܐ ܟܠܣܝܟܝܐ. ܐܗܐ ܚܝܢܘܬܐ ܪܒܐ ܚܠܘܨܬܐ ܝܠܗ، ܘܒܕܪܐ ܝܠܗ ܠܒܬܪܐ ܒܐܠܦ̈ܐ ܕܫܢ̈ܐ. ܬܪܘܝ ܐܢܝ ܠܫܢ̈ܐ ܦܝܫܐ ܝܢܐ ܝܕܝܥܐ ܒܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ. ܫܪܚ ܒܫܡܢ̈ܐ ܕܟܐ ܦܝܫܝ ܝܗܒܐ ܩܐ ܕܐܗܐ ܠܫܢܐ ܕܐܢܐ ܒܩܪܝܐ ܝܘܢ ܠܫܢܐ ܐܬܘܪܝܐ ܕܪܝܐ. ܐܝܕܐ ܕܚܕ، ܓܘ ܕܐܗܐ ܚܘܪܙܐ ܐܢܐ ܡܦܠܘܚܐ ܝܘܢ ܠܫܢܐ ܐܬܘܪܝܐ ܕܪܝܐ. ܚܒܪܐ ܕܪܝܐ ܒܠܫܢܐ ܥܪܒܝܐ ܒܩܪܝܐ ܝܢܐ عصري. ܦܐ ܠܫܢܐ ܐܬܘܪܝܐ ܕܪܝܐ ܗܘܝܐ ܝܠܗ اللغة الآثورية أو الآشورية العصرية. ܐܗܐ ܝܠܗ ܗܘ ܠܫܢܐ ܕܟܐ ܡܦܠܚܚ ܠܗ ܓܘ ܚܝ̈ܢ ܝܘܡܝ̈ܐ، ܓܘ ܗܡܙܡܬܢ ܘܓܘ ܥܢܝܢܢ ܥܡ ܚܕܕܐ، ܘܐܗܐ ܝܠܗ ܗܘ ܠܫܢܐ ܕܒܝܗ ܟܐ ܩܪܚ ܘܟܬܒܚ. ܠܫܢܐ ܕܬܪܝ، ܫܡܐ ܕܬܪܝ ܕܟܐ ܦܐܫ ܡܘܦܠܚܐ ܩܐ ܕܐܗܐ ܠܫܢܐ ܝܠܗ ܠܫܢܐ ܕܣܘܪܬ ܐܘ ܣܘܪܝܬ. ܪܒܐ ܐܢܫ̈ܐ، ܚܕ ܡܢܗ ܐܢܐ، ܟܐ ܡܦܠܚܚ ܠܗ ܐܗܐ ܫܡܐ ܓܘ ܥܢܝܢܢ ܥܡܝܐ ܝܘܡܝܐ. ܪܒܐ ܡܢ ܣܦܪ̈ܢ ܘܡܢ ܟܬܒ̈ܢ ܕܝܠܢܐܝܬ ܐܢܝ ܕܒܥܡܪܐ ܝܢܐ ܓܘ ܒܝܬ ܢܗܪܝܢ، ܚܝܠܢܐܝܬ ܡܚܫܘܚܐ ܝܢܐ ܕܕܪܚ ܠܐܗܐ ܫܡܐ. ܒܥܝܬ ܐܢܝ ܒܐܡܪܐ ܝܢܐ ܕܐܚܘܢܘ̈ܬܢ ܟܠܕܝ̈ܐ ܘܣܘܪ̈ܝܢܝܐ ܒܘܫ ܒܩܒܠܐ ܝܢܐ ܐܗܐ ܫܡܐ، ܐܝܟ ܚܕ ܫܡܐ ܡܚܝܕܢܐ ܕܟܠܝܗܝ ܒܢܝ̈ ܐܘܡܬܢ. ܕܬܠܬܐ، ܐܝܬܠܢ ܠܫܢܐ ܚܕܬܐ، ܚܕܟܡܐ ܟܐ ܩܪܝ ܠܗ ܐܗܐ ܠܫܢܐ ܚܕܬܐ. ܠܫܢܐ ܚܕܬܐ ܟܐ ܦܐܫ ܗܘܐ ܡܘܦܠܚܐ ܒܥܡܐ ܓܘܢܐܝܬ ܠܦܪܫܐ ܠܫܢܐ ܕܗܡܙܡܬܐ، ܠܫܢܐ ܕܡܨܘܬܐ، ܡܘܦܠܚܐ ܓܘ ܚܝ̈ܐ ܝܘܡܝ̈ܐ، ܠܦܪܫܐ ܡܢ ܠܫܢܐ ܕܟܐ ܦܐܫ ܗܘܐ ܩܪܝܐ ܠܫܢܐ ܥܬܝܩܐ، ܗܢܘ ܕܝܢ ܠܫܢܐ ܐܪܡܝܐ. ܗܘ ܠܫܢܐ ܕܟܐ ܦܐܫ ܗܘܐ ܡܘܦܠܚܐ ܝܬܝܪܐܝܬ، ܝܥܢܝ ܣܗܡܐ ܙܘܕܐ ܦܐܫ ܗܘܐ ܡܘܦܠܚܐ ܓܘ ܥܕܬܐ، ܘܠܗܠܐ ܦܝܫܐ ܝܠܗ ܡܘܦܠܚܐ ܓܘ ܥܕܬܐ. ܐܝܢܐ ܡܠܫܢܢ̈ܐ ܝܢܐ ܐܢܫ̈ܐ ܝܠܝܦ̈ܐ ܒܝܘܠܦܢ ܠܫܢܐ. ܒܠܫܢܐ ܐܢܓܠܣܢܝܐ ܒܩܪܝܐ ܝܘܚ linguists. ܡܠܫܢܢ̈ܐ ܒܐܡܪܐ ܝܢܐ ܕܡܦܠܚܬܐ ܕܐܢܝ ܚܫܚܬ̈ܐ ܐܘ ܐܢܝ ܚܒܪ̈ܐ، ܐܢܝ مشتقات، ܚܕܬܐ ܘܥܬܝܩܐ ܡܚܠܛܢܬܐ ܝܠܗ. ܒܐܡܪܐ ܝܢܐ ܩܕ ܐܢ ܡܦܠܚܚ ܚܕܬܐ ܘܥܬܝܩܐ، ܐܗܐ ܡܚܠܛܢܬܐ ܝܠܗ. ܒܥܝܬ ܐܗܐ ܠܫܢܐ ܕܦܝܫܐ ܝܠܗ ܩܪܝܐ ܚܕܬܐ، ܩܘܡ ܕܗܘܐ ܒܘܫ ܥܬܝܩܐ ܡܢ ܕܗܘ ܕܦܝܫܐ ܝܠܗ ܩܪܝܐ ܥܬܝܩܐ. ܐܝܬܠܢ ܚܕ ܫܡܐ ܐܚܪܢܐ ܩܐ ܕܐܗܐ ܠܫܢܐ ܕܟܐ ܡܦܠܚܚ ܠܗ ܓܘ ܚܝ̈ܢ ܝܘܡܝ̈ܐ، ܘܐܗܐ ܠܫܢܐ ܕܐܢܐ ܗܡܙܘܡܐ ܝܘܢ ܒܝܗ، ܝܠܗ ܠܫܢܐ ܣܘܕܝܐ. ܣܘܟܠܐ ܝܢ ܡܥܢܝܐ ܕܠܫܢܐ ܣܘܕܝܐ ܝܠܗ ܠܫܢܐ ܕܗܡܙܡܬܐ، ܠܫܢܐ ܕܨܘܬܐ. ܐܗܐ ܫܡܐ ܩܘܡܐ ܕܒܠܚܡܐ ܝܗܘܐ ܩܐ ܙܒܢܐ ܕܡܢ ܩܕܡ 150 ܫܢ̈ܐ. ܐܝܡܢ ܕܒܨܘܪ̈ܐ ܐܢܫ̈ܐ ܟܐ ܝܕܥܝ ܗܘܘ ܩܪܝܐ ܘܟܬܒܐ ܒܐܗܐ ܠܫܢܐ ܕܗܡܙܡܬܐ. ܐܝܢܐ ܒܚܫܒܬܝ ܥܕܢܐ ܕܐܗܐ ܫܡܐ ܥܒܝܪܬܐ ܝܠܗ. ܒܗܝ ܕܠܫܢܐ ܐܬܘܪܝܐ ܕܪܝܐ ܐܝܬ ܠܗ ܗܕܝܐ ܣܦܪܝܘܬܐ ܓܡܝܪܬܐ، ܣܦܪܝܘܬܐ كامل ܓܢܗ. ܐܝܐ ܣܦܪܝܘܬܐ ܫܘܪܐ ܠܗ ܓܪܘܘܣܐ ܘܚܠܘܢܐ ܘܡܕܟܝܬܐ ܕܠܫܢܐ ܡܢ ܚܫܚܬ̈ܐ، ܡܢ ܚܒܪ̈ܢܐ ܢܘܟܪ̈ܝܐ، ܐܢܝ ܡܢܕܝܢ̈ܐ ܫܘܪܐ ܠܗܘܢ ܡܩܕܡ ܥܠܠ ܡܢ ܐܫܬܝ ܫܢ̈ܐ، ܐܝܢܐ ܕܝܠܢܐܝܬ، ܦܪܝܫܐܝܬ ܫܘܪܐ ܠܗܘܢ ܓܘ ܐܝܪܢ، ܓܘ ܐܘܪܡܝ ܘܓܘ ܬܗܪܢ. ܘܐܝܬܠܢ ܚܕ ܫܡܐ ܐܚܪܢܐ ܕܟܐ ܦܐܫ ܡܘܦܠܚܐ ܩܐ ܕܐܗܐ ܠܫܢܐ ܕܐܢܐ ܗܡܙܘܡܐ ܝܘܢ ܒܝܗ، ܘܝܠܗ ܠܫܢܐ ܐܪܡܝܐ ܚܕܬܐ، ܠܫܢܐ ܐܪܡܝܐ ܚܕܬܐ، New Aramaic ܒܐܡܪܝ ܠܗ ܒܠܫܢܐ ܐܢܓܠܣܢܝܐ. ܐܗܐ ܫܡܐ ܟܐ ܦܐܫ ܡܘܦܠܚܐ ܒܝܕ ܚܕ ܡܢܝܢܐ ܕܡܠܫܢܢ̈ܐ، ܐܢܝ linguists، ܟܐ ܡܦܠܚܝ ܠܗ. ܐܝܢܐ ܒܨܘܪ̈ܐ ܐܢܫ̈ܐ ܓܘ ܥܡܐ ܕܝܢ ܟܐ ܡܦܠܚܝ ܠܗ ܐܗܐ ܫܡܐ، ܠܫܢܐ ܐܪܡܝܐ ܚܕܬܐ. ܐܝܟ ܕܐܡܝܪܝ، ܡܢ ܕܐܢܝ ܚܡܫܐ ܫܡܢ̈ܐ ܪܫܝܡܐ ܒܠܥܠ ܝܢ ܥܠܠ، ܐܢܐ ܠܐܟܐ ܡܦܠܘܚܐ ܝܘܢ ܠܫܢܐ ܐܬܘܪܝܐ ܕܪܝܐ. ܥܝܕܐܝܬ ܐܘܦ ܐܗܐ ܫܘܡܗܐ، ܐܗܐ adjective ܕܪܝܐ ܠܐ ܡܦܠܚܢ ܠܗ. ܐܝܢܐ ܚܕܟܡܐ ܓܗ̈ܐ ܐܢܫ̈ܐ ܡܦܠܘܚܐ ܝܠܗ ܠܦܪܫܐ ܐܗܐ ܠܫܢܐ ܕܗܕܝܐ ܟܐ ܗܡܙܡܚ ܠܗ ܡܢ ܠܫܢܐ ܐܬܘܪܝܐ ܥܬܝܩܐ، ܗܢܘ ܕܝܢ ܠܫܢܐ ܐܬܘܪܝܐ ܐܟܕܝܐ. ܫܪܚ ܗܡܙܘܡܐ ܚܕܟܐ ܒܘܬ ܠܫܢܐ ܐܪܡܝܐ، ܐܗܐ ܚܕܟܡܐ ܓܗ̈ܐ ܟܐ ܩܪܚ ܠܗ ܒܫܡܢ̈ܐ ܐܚܪ̈ܢܐ. ܗܘ ܫܡܐ ܩܕܡܝܐ ܝܠܗ ܐܪܡܝܐ. ܩܐ ܛܘܦܣܐ ܐܢܐ ܡܦܠܘܚܐ ܝܘܢ ܓܘ ܕܐܗܐ ܡܪܡܝܬܝ، ܝܥܢܝ ܓܘ ܕܐܗܐ ܩܪܚ ܠܗ lecture ܕܝܝ، ܡܦܠܘܚܐ ܝܘܢ ܠܫܢܐ ܐܪܡܝܐ. ܐܝܢܐ ܚܕܟܡܐ ܟܐ ܩܪܝ ܠܗ ܠܫܢܐ ܣܘܪܝܝܐ. ܒܠܫܢܐ ܥܪܒܝܐ ܝܠܗ اللغة السريانية، ܒܠܫܢܐ ܐܢܓܠܣܝܐ ܝܠܗ Syriac. ܐܝܢܐ ܫܡܐ ܣܘܪܝܝܐ، ܥܝܕܐܝܬ ܪܒܐ ܡܢܢ، ܒܚܒܫܐ ܐܢܐ، ܟܐ ܟܬܒܚ ܠܗ ܒܐܬܘܬܐ ܕܐܠܦ ܛܠܝܩܬܐ ܒܫܘܪܝܐ ܕܫܡܐ. ܝܥܢܝ ܐܢ ܐܗܐ ܐܠܦ ܠܐ ܡܛܠܩܚ ܗܘܐ ܠܗ، ܒܬ ܗܘܐ ܗܘܐ ܐܣܘܪܝܝܐ. ܚܕ ܫܡܐ ܐܚܪܢܐ ܟܐ ܦܐܫ ܡܘܦܠܚܐ ܩܐ ܕܐܗܐ ܠܫܢܐ ܘܗܘ ܝܠܗ ܣܘܪܝܝܐ ܟܠܣܝܟܝܐ، Classical Syriac. ܘܪܒܐ ܡܢ ܒܢܝ̈ ܥܡܢ ܟܐ ܡܦܠܚܝ ܚܕ ܫܡܐ ܐܚܪܢܐ ܗܘ ܕܝܠܗ ܥܬܝܩܐ، ܠܫܢܐ ܥܬܝܩܐ. ܓܘ ܕܐܗܐ ܚܘܪܙܐ ܐܢܐ ܒܬ ܡܦܠܚܢ ܠܫܢܐ ܐܬܘܪܝܐ ܕܪܝܐ ܩܐ ܠܫܢܐ ܕܟܐ ܡܦܠܚܚ ܠܗ ܓܘ ܚܝ̈ܢ ܝܘܡܝ̈ܐ، ܘܠܫܢܐ ܐܪܡܝܐ ܩܐ ܠܫܢܐ ܥܬܝܩܐ. ܠܫܢܐ ܕܟܐ ܡܦܠܚܚ ܠܗ ܝܬܝܪܐܝܬ، ܝܥܢܝ ܣܗܡܐ ܙܘܕܐ، ܓܘ ܥܕܬܐ، ܗܘ ܕܚܕܟܡܐ ܟܐ ܩܪܝ ܠܗ ܠܫܢܐ ܕܚܘܕܪܐ. ܡܘܕܝ ܝܢܐ ܐܢܝ ܡܢܕܝܢ̈ܐ ܕܒܐܣܪܐ ܝܢܐ ܐܢܝ ܬܪܝ ܠܫܢ̈ܐ ܒܚܕܕܐ؟ ܠܐܟܐ ܒܬ ܪܫܡܚ ܠܚܕܟܡܐ ܡܢܝܗܝ. ܚܕ، ܬܪܘܝ ܠܫܢ̈ܐ ܚܝܐ ܝܢܐ ܥܡ ܚܕܕܐ ܩܐ ܐܡܐ ܕܕܪ̈ܐ، ܩܐ ܐܡܐ ܕܕܪ̈ܐ. ܐܝܢܐ ܐܪܡܝܐ ܓܘܢܐܝܬ ܦܝܫܐ ܝܗܘܐ ܡܘܦܠܚܐ ܓܘ ܥܕܬܐ، ܘܐܬܘܪܝܐ ܕܪܝܐ ܝܗܘܐ ܠܫܢܐ ܕܣܘܘܕܐ، ܝܗܘܐ ܠܫܢܐ ܕܗܡܙܡܬܐ، ܠܫܢܐ ܕܫܘܬܦܬܐ ܥܡ ܚܕܕܐ ܓܘ ܚܝ̈ܐ ܝܘܡܝ̈ܐ. ܗܠ ܩܘܪܒܐ ܠ150 ܫܢ̈ܐ ܡܢ ܩܕܡ ܐܕܝܐ، ܡܨܚ ܕܐܡܪܚ ܟܠܗ ܣܦܪܝܘܬܐ، ܟܠܗ ܡܠܘܐܐ ܟܬܝܒܐ ܝܗܘܐ ܒܠܫܢܐ ܐܪܡܝܐ، ܗܢܘ ܕܝܢ ܒܠܫܢܐ ܕܚܘܕܪܐ. ܐܝܢܐ ܗܕܝܐ ܒܚܙܝܐ ܝܘܚ ܣܦܪܝܘܬܐ ܒܠܫܢܐ ܐܬܘܪܝܐ ܕܪܝܐ ܪܒܐ ܒܘܫ ܦܪܝܛܐ ܝܠܗ ܡܢ ܣܦܪܝܘܬܐ ܕܒܠܫܢܐ ܐܪܡܝܐ، ܘܒܙܝܕܐ ܝܠܗ ܡܢ ܝܘܡܐ ܠܝܘܡܐ. ܕܬܪܝ، ܬܪܘܝ ܐܢܝ ܠܫܢ̈ܐ ܐܝܬ ܠܗܘܢ ܚܕܐ ܐܠܦܒܝܬ، ܝܥܢܝ alphabet، ܕܒܬܪܨܐ ܝܠܗ ܡܢ 22 ܐܬܘܬ̈ܐ. ܕܬܠܬܐ، ܬܘܪܨ ܡܡܠܠܐ ܝܢ grammar ܕܬܪܘܝ ܠܫܢ̈ܐ ܚܕܟܡܐ ܦܝܫܐ ܝܠܗ. ܐܝܢܐ ܣܘܪܥܦܐ ܕܡܠ̈ܐ ܝܢ verbs ܘܫܡܗ̈ܐ ܘܫܘܡܗ̈ܐ ܓܘ ܠܫܢܐ ܐܪܡܝܐ ܪܒܐ ܒܘܫ ܡܥܪܙܠܐ. ܗܢܘ ܕܝܢ ܒܘܫ ܩܛܪܢܐ ܝܠܗ، ܪܒܐ ܒܘܫ ܥܣܩܐ ܝܠܗ. ܕܐܪܒܥܐ، ܦܪ̈ܨܘܦܐ ܓܘ ܬܘܪܨ ܡܡܠܠܐ ܗܪ ܐܢܝ ܦܪ̈ܨܘܦܐ ܝܢܐ. ܒܬܪܘܝ ܠܫܢ̈ܐ ܐܝܬܠܢ ܬܠܬܐ ܦܪ̈ܨܘܦܐ. ܦܪܨܘܦܐ ܩܕܡܝܐ، ܩܐ ܛܘܦܣܐ ܐܢܐ ܘܐܚܢܢ. ܦܪܨܘܦܐ ܬܪܝܢܐ، ܐܢܬ ܘܐܢܬ ܩܐ ܢܩܒܬܢܝܐ. ܐܢܬ ܢܩܒܬܢܝܐ ܐܝܬܠܗ ܚܕ ܝܘܕ ܒܦܪܩܬܐ ܕܬܘ، ܘܐܚܬܘܢ. ܘܦܪܨܘܦܐ ܬܠܝܬܝܐ ܝܠܗ ܗܘ، ܗܝ ܘܐܢܝ. ܕܚܡܫܐ، ܒܬܪܘܝ ܠܫܢ̈ܐ ܐܝܬܠܢ ܗܪ ܐܢܝ ܡܢܝܢ̈ܐ، ܐܝܬܠܢ ܩܕܢܝܐ ܘܐܝܬܠܢ ܣܓܝܐܢܝܐ، ܐܝܬܠܢ singular ܘplural. ܒܬܪܘܝ ܠܫܢ̈ܐ ܐܝܬܠܢ ܓܢܣܐ ܕܟܪܢܝܐ ܘܓܢܣܐ ܢܩܒܬܢܝܐ. ܕܫܒܥܐ، ܙܘܥ̈ܐ ܓܘ ܬܪܘܝ ܠܫܢ̈ܐ ܗܪ ܐܢ ܫܒܥܐ ܙܘܥ̈ܐ ܝܢܐ، ܠܐ ܝܢܐ ܦܪ̈ܝܫܐ. ܕܬܡܢܝܐ، ܐܝܬܠܢ ܒܐܠܦ̈ܐ ܕܐܠܦ̈ܐ ܕܫܡܢ̈ܐ ܐܘ ܫܡܗ̈ܐ ܕܟܐ ܦܝܫܝ ܡܘܦܠܚܐ ܓܘ ܬܪܘܝ ܠܫܢ̈ܐ. ܐܢܝ ܫܡܗ̈ܐ، ܐܢܝ ܫܡܢ̈ܐ ܗܪ ܐܢܝ ܝܢܐ ܓܘ ܬܪܘܝ ܠܫܢ̈ܐ، ܐܝܢܐ ܒܚܕܟܡܐ ܓܗ̈ܐ ܒܚܙܚ ܚܕܟܡܐ ܫܘܚܠܦ̈ܐ ܙܥܘܪ̈ܐ. ܠܐܟܐ ܒܬ ܝܗܒܢܘܟܘܢ ܚܕ ܡܢܝܢܐ ܕܛܘܦܣ̈ܐ، ܚܕ ܡܢܝܢܐ ܪܒܐ ܒܨܘܪܐ ܕܛܘܦܣ̈ܐ. ܩܐ ܛܘܦܣܐ، ܐܝܕܐ، ܓܘ ܬܪܘܝ ܠܫܢ̈ܐ ܐܝܕܐ ܡܦܠܚܚ ܠܗ. ܐܪܥܐ، ܐܝܩܪܐ، ܐܬܪܐ، ܒܒܐ، ܩܐ ܒܒܐ ܒܠܫܢܐ ܐܪܡܝܐ ܟܐ ܩܪܝ ܐܒܐ. ܒܪܬܐ ܒܠܫܢܐ ܐܪܡܝܐ ܟܐ ܩܪܝ ܒܪܬܐ. ܐܝܬܠܢ ܓܒܪܐ، ܕܡܐ، ܩܐ ܕܡܐ ܒܠܫܢܐ ܐܪܡܝܐ، ܕܠܬ ܠܝܬ ܠܗ ܙܠܡܐ، ܟܐ ܩܪܝ ܕܡܐ. ܗܘܢܐ، ܚܕܘܬܐ، ܚܘܒܐ، ܛܘܪܐ، ܟܘܪܣܝܐ، ܠܒܐ، ܠܚܡܐ، ܡܕܝܢܬܐ. ܡܝܐ، ܩܐ ܡܝܐ ܒܠܫܢܐ ܐܪܡܝܐ ܟܐ ܐܡܪܝ ܡܝܐ. ܘܐܝܬܠܢ ܚܒܪ̈ܐ ܐܚܪ̈ܢܐ ܡܟ ܡܪܝܐ، ܢܗܪܐ، ܥܕܬܐ، ܦܘܡܐ، ܫܡܐ، ܒܠܫܢܐ ܐܪܡܝܐ ܩܐ ܫܡܐ ܝܐܡܪܝ ܫܡܐ. ܘܫܪܟܐ ܘܫܪܟܐ ܕܐܠܦ̈ܐ ܕܫܡܢ̈ܐ ܕܝܢܐ ܡܘܦܠܚܐ ܓܘ ܬܪܘܝ ܠܫܢ̈ܐ. ܘܕܬܫܥܐ، ܬܪܘܝ ܠܫܢ̈ܐ ܒܢܝܐ ܝܢܐ ܥܠ ܥܩܪܐ ܕܬܠܬܐ ܐܬܘܬ̈ܐ. ܐܝܢܐ ܬܡܐ ܐܝܬ ܦܘܪܫܢ̈ܐ ܒܝܠ ܐܢܝ ܥܩܪ̈ܐ، ܘܬܪܘܝ ܠܫܢ̈ܐ ܐܝܬ ܠܗܘܢ ܥܩܪܐ ܕܐܪܒܥܐ ܐܬܘܬ̈ܐ. ܫܪܚ ܚܕܟܡܐ ܗܡܙܘܡܐ ܒܐܪܝܟܘܬܐ ܒܘܬ ܠܫܢܐ ܐܪܡܝܐ. ܥܩܪܐ ܕܐܝܬܠܢ ܒܠܫܢܐ ܐܪܡܝܐ ܝܢܐ ܒܦܪܨܘܦܐ ܬܠܝܬܝܐ ܕܟܪܢܝܐ ܒܙܒܢܐ ܕܥܒܪ. ܩܐ ܛܘܦܣܐ، ܟܬܒ، ܥܩܪܐ ܒܠܫܢܐ ܐܪܡܝܐ ܟܬܒ، ܝܠܗ ܒܠܫܢܐ ܚܕܬܐ ܟܬܒ ܠܗ، ܙܒܢܐ ܕܥܒܪ ܝܠܗ. ܐܝܢܐ ܡܢܝ ܝܠܗ؟ ܦܪܨܘܦܐ ܬܠܝܬܝܐ ܕܟܪܢܝܐ. ܚܕ ܛܘܦܣܐ ܐܚܪܢܐ ܟܚܝܟ، ܒܠܫܢܐ ܚܕܬܐ ܝܠܗ ܟܚܝܟ ܠܗ ܘܫܪܟܐ. ܝܬܝܪܘܬܐ ܕܥܩܪ̈ܐ ܓܘ ܠܫܢܐ ܐܪܡܝܐ ܝܢܐ ܬܠܬܐ ܐܬܘܬ̈ܐ، ܘܒܪܒܐ ܐܕܫ̈ܐ، ܒܪܒܐ ܦܨܠܐ ܝܢܐ. ܡܕܟܪܚ ܚܕܟܡܐ ܡܢܝܗܝ ܠܐܟܐ. ܐܝܬܠܢ ܥܩܪܐ ܬܠܬܐ ܐܬܘܬ̈ܐ ܘܗܝ ܬܪܝܢܝܬܐ ܟܐ ܫܩܠܐ ܦܬܚܐ، ܐܝܟ ܟܬܒ، ܐܗܐ ܛܘܦܣܐ ܝܗܒܠܢ، ܟܬܒ، ܟܬܒ ܠܗ، ܙܡܪ، ܙܡܝܪܗ، ܙܒܢ، ܙܒܝܢ ܠܗ ܘܫܪܟܐ. ܕܬܪܝ، ܐܝܬܠܢ ܥܩܪܐ ܬܠܬܐ ܐܬܘܬ̈ܐ ܘܗܝ ܬܪܝܢܝܬܐ ܟܐ ܫܩܠܐ ܙܠܡܐ ܦܫܝܩܐ، ܐܝܟ ܟܚܝܟ، ܒܠܫܢܐ ܐܬܘܪܝܐ ܕܪܝܐ ܝܠܗ ܟܚܝܟ ܠܗ، ܟܦܢ، ܟܦܝܢ ܠܗ، ܒܪܟ، ܒܪܝܟ ܠܗ ܘܫܪܟܐ ܘܫܪܟܐ. ܕܬܠܬܐ، ܐܝܬܠܢ ܥܩܪܐ ܬܠܬܐ ܐܬܘܬ̈ܐ ܕܟܐ ܫܪܝ ܒܐܬܘܬܐ ܕܢܘܢ. ܩܐ ܛܘܦܣܐ ܢܦܩ، ܦܠܝܛ ܠܗ، ܢܩܫ، ܢܩܝܫ ܠܗ، ܢܦܚ، ܢܦܚ ܠܗ، ܢܚܬ، ܨܠܐ ܠܗ، ܢܦܠ، ܢܦܝܠ ܠܗ ܘܫܪܟܐ ܘܫܪܟܐ. ܕܐܪܒܥܐ، ܐܝܬܠܢ ܥܩܪܐ ܬܠܬܐ ܐܬܘܬ̈ܐ ܘܐܬܘܬܐ ܬܪܝܢܝܬܐ ܐܝܬܠܗ ܙܩܦܐ، ܘܐܬܘܬܐ ܐܚܪܝܬܐ ܐܠܦ ܝܠܗ. ܩܐ ܛܘܦܣܐ ܒܟܐ، ܒܟܐ ܠܗ، ܒܢܐ، ܒܢܐ ܠܗ ܘܫܪܟܐ. ܕܚܡܫܐ، ܐܝܬܠܢ ܥܩܪܐ ܬܠܬܐ ܐܬܘܬ̈ܐ ܕܟܐ ܫܪܝ ܒܐܬܘܬܐ ܕܐܠܦ، ܐܝܟ ܐܟܠ، ܐܟܝܠ ܠܗ، ܐܡܪ، ܐܡܝܪܗ، ܐܙܠ، ܙܝܠ ܠܗ ܘܫܪܟܐ ܘܫܪܟܐ. ܕܐܫܬܐ ܐܝܬ ܠܢ ܥܩܪܐ ܬܠܬܐ ܐܬܘܬ̈ܐ ܕܫܪܝ ܒܐܬܘܬܐ ܕܝܘܕ، ܐܝܟ ܐܝܒܫ، ܝܠܗ ܒܪܝܙ ܠܗ، ܐܝܠܦ، ܝܠܗ ܠܝܦ ܠܗ، ܐܝܩܕ، ܝܠܗ ܩܝܕ ܠܗ، ܘܫܪܟܐ ܘܫܪܟܐ. ܕܫܒܥܐ ܐܝܬ ܠܢ ܥܩܪܐ ܬܠܬܐ ܐܬܘܬ̈ܐ ܕܐܬܘܬܐ ܡܨܥܝܬܐ ܥܦܝܦܬܐ ܝܠܗ، ܥܦܝܦܬܐ ܝܠܗ ܡܥܢܝܐ double ܝܠܗ. ܐܝܟ ܬܟܟ، ܥܘܓܙ ܠܗ، ܥܦܦ، ܗܘܐ ܠܗ ܬܪܝ ܛܩ̈ܐ، ܩܠܠ، ܒܨܪ ܠܗ، ܩܫܫ، ܣܝܒ ܠܗ، ܘܫܪܟܐ ܘܫܪܟܐ. ܬܡܢܝܐ ܐܝܬ ܠܢ ܥܩܪܐ ܬܠܬܐ ܐܬܘܬ̈ܐ ܕܒܚܬܡܐ ܝܢܐ ܒܐܬܘܬܐ ܕܝܘܕ ܚܒܝܨܬܐ. ܩܐ ܛܘܦܣܐ ܕܟܝ، ܡܕܘܟܝ ܠܗ، ܟܣܝ، ܡܟܘܣܝ ܠܗ، ܨܠܝ، ܡܨܘܠܐ ܠܗ، ܘܫܪܟܐ ܘܫܪܟܐ. ܘܬܫܥܐ ܐܝܬ ܠܢ ܥܩܪܐ ܬܠܬܐ ܐܬܘܬ̈ܐ ܕܐܬܘܬܐ ܩܕܡܝܬܐ ܘܐܬܘܬܐ ܬܪܝܢܝܬܐ ܐܝܬ ܠܗܘܢ ܙܘܥܐ. ܩܐ ܛܘܦܣܐ ܕܓܠ، ܕܘܓܠ ܠܗ، ܚܠܠ، ܚܘܠܠ ܠܗ، ܙܒܢ، ܙܘܒܢ ܠܗ، ܘܫܪܟܐ ܘܫܪܟܐ. ܐܘܦ ܙܐ ܐܝܬ ܚܕ ܡܢܝܢܐ ܕܥܩܪ̈ܐ ܕܬܪܬܝ ܐܬܘܬ̈ܐ ܘܐܬܘܬܐ ܩܕܡܝܬܐ ܟܐ ܫܩܠܐ ܙܩܦܐ. ܩܐ ܛܘܦܣܐ ܥܩܪܐ ܒܬ، ܣܘܟܠܐ ܕܒܬ ܝܠܗ ܒܘܝܬ ܠܗ، ܗܢܘ ܕܝܢ ܡܘܥܒܪܗ ܠܐ ܝܠܗ. ܦܫ، ܦܝܫ ܠܗ، ܩܡ، ܩܝܡ ܠܗ، ܚܪ، ܚܝܪ ܠܗ، ܕܫ، ܕܝܫ ܠܗ، ܘܫܪܟܐ ܘܫܪܟܐ. ܠܫܢܐ ܐܪܡܝܐ ܐܘܦ ܐܝܬ ܠܗ ܚܕ ܡܢܝܢܐ ܕܥܩܪ̈ܐ ܕܐܪܒܥܐ ܐܬܘܬ̈ܐ، ܐܝܟ ܫܚܠܦ، ܫܘܚܠܦ ܠܗ، ܬܪܓܡ، ܬܘܪܓܡ ܠܗ، ܬܠܡܕ، ܬܘܠܡܕ ܠܗ، ܘܫܪܟܐ ܘܫܪܟܐ. ܣܘܪܥܦܐ ܕܡܠ̈ܐ ܘܫܡܗ̈ܐ ܘܫܘܡܗ̈ܐ ܒܠܫܢܐ ܐܪܡܝܐ. ܩܐ ܛܘܦܣܐ ܣܘܪܥܦܐ ܦܪܨܘܦܐ، ܕܐܡܪܚ ܐܢܐ، ܐܚܢܢ، ܐܢܬ، ܐܚܬܘܢ، ܗܘ، ܗܝ، ܐܢܝ. ܘܣܘܪܥܦܐ ܒܙܒܢܐ، ܡܦܠܚܚ ܙܒܢܐ ܕܥܒܪ، past tense، ܙܒܢܐ ܕܩܐܡ ܘܙܒܢܐ ܕܥܬܝܕ. ܘܣܘܪܥܦܐ ܒܡܢܝܢܐ، ܐܢ ܚܕܢܝܐ ܝܠܗ، ܐܢ ܣܓܝܐܢܝܐ ܝܠܗ. ܣܘܪܥܦܐ ܒܓܢܣܐ، ܩܐ ܛܘܦܣܐ ܐܢ ܕܟܪܢܝܐ ܝܠܗ، ܝܢ ܢܩܒܬܢܝܐ ܝܠܗ. ܣܘܪܥܦܐ ܒܟܠܗ ܐܢܐ ܡܢܕܝܢ̈ܐ ܪܒܐ ܡܥܪܙܠܐ ܝܠܗ، ܪܒܐ ܩܛܪܢܐ ܝܠܗ، ܘܐܗܐ ܚܘܪܙܐ ܠܐ ܝܠܗ ܕܘܟܬܐ ܠܗܡܙܘܡܐ ܥܠ ܕܐܗܐ ܫܪܒܐ ܕܣܘܪܥܦܐ. ܓܘ ܡܢܬܐ ܬܪܝܢܝܬܐ، ܗܢܘ ܕܝܢ ܓܘ ܣܗܡܐ ܬܪܝܢܐ ܕܐܗܐ ܚܘܪܙܐ ܒܘܬ ܚܝܢܘܬܐ ܒܝܠ ܠܫܢܐ ܐܬܘܪܝܐ ܕܪܝܐ ܘܠܫܢܐ ܐܪܡܝܐ، ܒܬ ܡܩܪܒܢ ܩܬܘܟܘܢ ܓܘ ܗܘ ܚܘܪܙܐ ܐܚܪܢܐ ܕܦܪܣ ܚܙܘܐ ܕܢܝܢܘܐ. ܗܠ ܕܗܝ ܥܕܢܐ ܦܘܫܘܢ ܒܫܠܡܐ ܡܢܝ ܡܝܩܪܢܘܟܘܢ ܦܝܠܝܡܘܢ ܕܪܡܘ. ܦܘܫܘܢ ܒܫܠܡܐ.